ເຮັດຫຍັງກໍບໍ່ງ່າຍດອກພີ່ນ້ອງເອີຍ. ເບິ່ງຊີວິດຂອງບອຍ ສິລິໄຊ ຊີວິດໝໍລຳ ຕ້ອງຕະຫຼອນຕະຫຼອນ ໃຊ້ລົດເປັນບ້ານ ໃຊ້ບ້ານເປັນລົດ ກວ່າເພິ່ນຊິປະສົບຄວາມສຳເລັດ ກວ່າເພິ່ນຊິຜ່ານຈຸດທີ່ຍາກລຳບາກມາໄດ້ ບໍ່ຕ້ອງບອກວ່າຕໍ່ສູ້ມາສ່ຳໃດ. ແມ້ຕອນນີ້ຊີວິດຂອງບອຍ ສິລິໄຊ ຖືວ່າປະສົບຄວາມສຳເລັດພໍສົມຄວນ ແຕ່ກໍຖິ້ມອາຊີບໝໍຮ້ອງໝໍລຳບໍ່ໄດ້. ເປັນອາຊີບທີ່ເຮັດໃຫ້ບອຍ ສິລິໄຊ ຈະເລີນເຕີບໂຕ ມີຄວາມກ້າວໜ້າ ມີບ້ານ ມີທຸລະກິດ ມີຄອບຄົວທີ່ອົບອຸ່ນ. ເມື່ອເລືອກມາຕາມເສັ້ນທາງນີ້ ຄົນທີ່ສືບທອດອະນາຄົດກໍໜີບໍ່ພົ້ນດອກ ນ້ອງເພັດນ້ອງພອຍແນ່ນອນ ເປັນທາຍາດໝໍລຳ ເປັນຕະກຸນໝໍລຳທີ່ຈະສືບສານວົງໝໍລຳໃຈເກີນຮ້ອຍໃນອະນາຄົດ. ເບິ່ງເພິ່ນສອນກັນຢູ່ເທິງເວທີ ຕັ້ງແຕ່ການອອກໜ້າເວທີ ການຍິ້ມ ການໂບກທັກທາຍ ໃຫ້ຄວາມສຸກກັບແຟນຄລັບ. ຕອນນີ້ເພິ່ນສອນວ່າ ໃຫຍ່ຂຶ້ນມານ້ອງເພັດນ້ອງພອຍຕ້ອງເປັນໝໍລຳ ຕ້ອງໄດ້ຮ້ອງເພງໄດ້ລຳແນ່ນອນ. ຕອນນີ້ເຮັດຫຍັງບໍ່ໄດ້ກະອອກມາຍິ້ມໄວ້ກ່ອນ ຈັ່ງຊີ້ກະໄດ້ ວ່າຊັ້ນ. ອາໄສຄວາມຊື່ບໍລິສຸດ ບໍ່ຕ້ອງສ້າງຄອນເທັນ ຄອນເທັນຈາກທຳມະຊາດລ້ວນໆ ຂອງນ້ອງເພັດນ້ອງພອຍສ່ຳນີ້ ກະເອົາ FC ຢູ່. ແຕ່ເບື້ອງໜ້າເບື້ອງຫຼັງ ໝໍລຳກໍຕ້ອງມີຄວາມອົດທົນ ໜີບໍ່ພົ້ນຊີວິດແບບບອຍ ສິລິໄຊ ແບບແອນ ອອລະດີ ແນ່ນອນ ສຳລັບນ້ອງເພັດນ້ອງພອຍ. ເປັນພາບແຫ່ງການຕໍ່ສູ້ ພາບແຫ່ງຄວາມອົບອຸ່ນອີກພາບໜຶ່ງ. ນ້ອງເພັດນ້ອງພອຍຢູ່ໃນອ້ອມກອດຂອງພໍ່ບອຍ ແມ່ແອນ ກັບຄວາມບໍ່ແນ່ນອນ. ລາງມື້ງານກໍຖືກຍົກເລີກ ເປັນຕົ້ນວ່າມື້ນີ້ງານຂອງໝໍລຳໃຈເກີນຮ້ອຍຖືກຍົກເລີກໄປແລ້ວພີ່ນ້ອງ. ສະພາບອາກາດບໍ່ແນ່ນອນ ຝົນຕົກ ການອອກທົວອອກໄປສະແດງແຕ່ລະຮອບ ມັນມີທຶນມີຄ່າໃຊ້ຈ່າຍ ນ້ຳໝອກນ້ຳມັນ ກັບຄາລາວານໝໍລຳໃຈເກີນຮ້ອຍ ລົດ 10 20 ຄັນ ມີຕົ້ນທຶນ ມີຄ່າໃຊ້ຈ່າຍ ທຸກສິ່ງທຸກຢ່າງກໍຜ່ານມາເບິດແລ້ວເນາະ. ເບິ່ງເອົາເພິ່ນຕໍ່ສູ້ສ່ຳໃດ ເພິ່ນຈັ່ງປະສົບຄວາມສຳເລັດ. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ ກົດໄລ ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.